ວິທີລ້າງຄາບິວເນາະ ຊິມາໄຂເອົາຄາບິວອອກ. ຕອນນີ້ເຮົາຈະໄຂຄາບິວອອກ. ອອກໄວໆ ເນາະ. ນີ້ເນາະ ຈະມາລ້າງ ໄຂຄາບິວ ລ້າງຄາບິວເນາະ ເປົ່າຄາບິວເນາະ. ໄຂຝາຄາບິວອອກ. ໃສ່ເຈ້ຍ ໃສ່ເຈ້ຍໃຫ້ມັນສະອາດ. ອັນນີ້ແມ່ນນັອດຂອງມັນ ມາຖອດ ວິທີມ້າງ. ໄຂຕົວນີ້ 17 ໄຂຕົວນີ້. ຊິລ້າງຄາບິວເນາະ ເບິດ. ເອົາລົງມາລະເຈດບໍ່? ອາຄລິບວ່າອັນນີ້ກໍໄດ້ ອາຄລິບແປກເລີຍ ຄລິບວ່າອັນນີ້ ວ່າອັນນີ້ເລີຍ. ລ້າງຄາບິວ ໄປເປີດປະຕູຕອງລົດນີ້ມັນຊິໂງ່ຍ ມັນຢູ່ທາງນີ້ເບິ່ງ ມັນຊິເບິ່ງ ລ້າງຄາບິວ. ຊິລ້າງເນາະ ດຶງອອກ. ແລ້ວ ມາເຖິງວິທີປະກອບ ປະກອບເນາະ. ນັອດທີສອງ. ໃສ່ຊິ້ນເນາະ ຊິ້ນຕົວນີ້ ກອກເຂົ້າ ໃຫ້ຫູຕົວນີ້ເຄິ່ງກັບຕົວນີ້ ຕົວນີ້. ຫັນນັອດ. ນີ້ແມ່ນວິທີລ້າງຂະບິວເນາະ ເປົ່າຂະບິວ. ນີ້ນະ ນີ້ຈະຢູ່ໃນ ລົດບັກອັນຈອນ. ຢາກເຫັນລະໄປເບິ່ງຢູ່ຢູທູບ ປ່ຽນຟອງ. ຕົວໜຶ່ງນະແມ່ນວິທີເດີນໄຟ ອັນນີ້ ໄຟຕິດບໍ່ໄດ້. ເຮົາກໍໄປກົດໄລລະ ເບິ່ງວ່າ ເຫັນຂອງໄອ້ໃຈເນາະ. ບັດນີ້ວິທີເອົາເຂົ້າ. ຕອນນີ້ເນາະ. ກອກເຂົ້າ. ເວລາປະກອບ ຄາບິວເຂົ້າ ກໍໄມ່ມີອະໄລຫຍຸ້ງຍາກເນາະ ກໍແຄ່ເອົາເຂົ້າທຳມະດາ. ໃສ່ຕົວຄັນເລັ່ງ ຄັນເລັ່ງເຂົ້ານຳ. ເອົາຕົວໃສ່ຄັນເລັ່ງເຂົ້າ. ຈາກນັ້ນກໍເອົາໃສ່ກັບຂະບິວເນາະ ໃສ່ຊີ້ນ. ໃສ່ຊີ້ນໃຫ້ຕົງເນາະ ໃສ່ນັອດເຂົ້າໄປ ເປັນນັອດ 10. ໃຜສົນໃຈກໍກົດຕິດຕາມໄດ້ເນາະ. ຄລິບຂອງຜົມຈະສອນວິທີສ້ອມລົດໃຫ້ທຸກຄົນໄດ້ດູທຸກວັນ. ເບິ່ງນີ້ຈະເປັນດີເນາະ. ໃສ່ຂໍ້ຕໍ່ໄປ ຂໍ້ອ່ອນ. ເຂົ້າທຳໄມເຂົ້າຍາກເວີຍ. ສຽງອະໄລ ສຽງລະເບີດ. ເກືອບຈະສຳເລັດແລ້ວ. ລົດຄັນນີ້ ຂໍ້ເສຍຂອງມັນ ເຈົ້າຂອງລົດເອົານ້ຳມັນ ເຈົ້າຂອງລົດຊື່ຈອນນະ ເອົານ້ຳມັນທີ່ມີນ້ຳມັນ 2T ເຫຼືອຈາກສະຕິນ ໃສ່ເຂົ້າໄປໃນລົດຄັນນີ້ ແລ້ວພາໃຫ້ຕິດໄມ່ໄດ້ ແລ້ວກໍລ້າງຄາບິວອອກ ເອົານ້ຳມັນອອກໃຫ້ໝົດ. ແຄ່ນີ້ກໍເສັດແລ້ວ ກໍໄມ່ມີອະໄລຫຍຸ້ງຍາກ ນ້ຳມັນໃສ່ກໍຕິດໄດ້ ສະບາຍ. ດຽວລໍແປັບໜຶ່ງ ໄປເອົານ້ຳມັນມາໃສ່ເນາະ.